ຈົ້າຢາກເປັນຂ້ອຍພວກຢາເສບຕິດ, ພວກເຈົ້າຢາກເປັນຂ້ອຍຈິກຂ້ອຍຈີນ ກໍເປັນຕໍ່ໄປ, ບໍ່ໄດ້ວ່າອະໄລ. ເຈົ້າຢາກຫົວຂວັນໂຕເອງ, ລຸງຊິຫົວຂວັນລຸງນັ້ນ, ຂໍໂທດເດີ, ລຸງຢູ່ຕ່າງແຫຼະ, ຢູ່ຕ່າງປະເທດນະ ມີຢູ່ມີກິນ, ມີສະຫວັດດີການ, ແມ້ແຕ່ແຂ້ວກໍຍັງລັດຖະບານເບິ່ງ, ເຈັບເປັນກໍລັດຖະບານເບິ່ງ, ປະກັນໄພເບິ່ງ, ເງິນກໍໄດ້ທຸກເດືອນ. ມີຫຍັງລະລຸງເດືອດຮ້ອນ? ຖາມແດ່, ມີຫຍັງແດ່ລຸງເດືອດຮ້ອນ? ການສຶກສາລູກກໍມີເຕັມບ້ານເຕັມເມືອງ, ມີວິຊາການ, ມີອາຊີບ, ມີອະນາຄົດ. ຢາກຈະໄດ້ບ້ານເມືອງເປັນປະຊາທິປະໄຕກັບພວກເຈົ້າທີ່ຢູ່ໃນປະເທດນັ້ນແຫຼະ. ມັນຊິກ່ຽວລຸງຫຍັງ? ຖ້າບ້ານເມືອງເປັນປະຊາທິປະໄຕ ລຸງກໍຊິເມືອຊ່ອຍ, ຊິເອົາລູກເອົາຫຼານໄປຊ່ອຍເທົ່ານັ້ນແຫຼະ. ເຫັນໃຈລູກຫຼານລາວ, ເຫັນໃຈຄົນໃນປະເທດ. ແມ່ນບໍ່ລະ ກິມກີ? ສ່ວນລຸງໃນຕ່າງປະເທດນີ້ ປະຊາທິປະໄຕເຂົາມີຢູ່ແລ້ວ, ເລືອກຕັ້ງເຂົາກໍມີທຸກປີ, ສະຫວັດດີການກໍມີ, ຄວາມຍຸຕິທຳກໍມີຢູ່ໃນນີ້ນະ. ມັນງ່າຍໆສັ້ນໆເດ້, ມັນບໍ່ໄດ້ຍາກເດ້. ເຈົ້າຢາກຢູ່ນຳລະບອບໂຈນກໍຢູ່, ເຂົາຢຽບປາກຢຽບຄໍຢູ່, ເຂົາຂົ່ມເຫງຢູ່ກໍກົ້ມຫົວຢູ່ຄືໝູຄືໝານີ້ກໍຢູ່, ໃຜຊິວ່າຫຍັງ? ແຕ່ລຸງມາບອກຄວາມຈິງໃຫ້ພວກເຈົ້າຮູ້, ໃຫ້ພວກເຈົ້າເຫັນ, ມາຊ່ອຍພວກເຈົ້າ, ມາເປັນປາກເປັນສຽງຊ່ອຍພວກເຈົ້າ. ຄົນໃນເອເຊຍເຮົານີ້ນະ ຍັງບໍ່ໄດ້ເຂົ້າໃຈປະຊາທິປະໄຕທີ່ແທ້ຈິງໃດ໋, ຍັງໃດ໋, ຍັງບໍ່ໄດ້ເປັນປະຊາທິປະໄຕໃດ໋. ແມ່ນບໍ່ລະ? ໂອ້ຍ ພວກມັນກໍເວົ້າໄປເບິດລະ, ຂອງຄົນປັນຍາອ່ອນ ສຸລະສິດ. ເຫັນຂວດນ້ຳຕົກຫຼົ່ນກໍວ່າແມ່ນຂອງຜູ້ນັ້ນຜູ້ນີ້. ຂວດນ້ຳມັນຈະມີຄວາມໝາຍຫຍັງ? ໃຜກິນກໍໄດ້, ຄົນລາວຊື້ກິນກໍໄດ້, ຂອງມັນຂາຍທົ່ວປະເທດ. ມັນເປັນເລື່ອງບິດເບືອນ, ມັນຢາກຊັກໂຍງໃຫ້ຄົນໄທກັບລາວຜິດກັນ. ໃຈແລ້ວບໍ່ ສຸລະສິດ? ແມ່ນບໍ່ ອາມິໂກ? ສະບາຍຊາວນາຢູ່ເບື້ອງນີ້, ລຸງມີເງິນເປັນລ້ານ, ເຮືອນ ລົດສະບາຍຂີ່ລຸງ. ແມ່ນ, ກໍເປັນຈັ່ງຊັ້ນແຫຼະ. ຄັນບໍ່ມີເງິນຊິໄປຂີ່ເຮືອໄດ້ບໍ່? ຖາມແດ່. ກໍເປັນຈັ່ງຊັ້ນແຫຼະ ແມ່ນບໍ່ ອາມິໂກ? ຖາມວ່າຄົນຢູ່ເມືອງລາວໄປຂີ່ໄດ້ບໍ່ເຮືອນະ? ໄດ້ຢູ່, ຊິຂາຍແຜ່ນດິນໄປຂີ່. ກໍຄິດເອົາຫັ້ນແຫຼະ. ໄປຂາຍຢາບ້າຕິ? ໄປສໍ້ລາດບັງຫຼວງຕິ? ແມ່ນ, ພະອຸດົມ ເມືອງສີ, ຄົນລາວເຂົາກໍຮັກຄົນໄທຢູ່ ແຕ່ລາວແດງເຂົາຊັງຄົນໄທ. ລາວແດງມັນເປັນແກ້ວ, ມັນເປັນຍວນ, ມັນປຸກລະດົມໃຫ້ກຽດຊັງປະເທດໄທແນ່ນອນ. ຍວນມັນຫວັງຈະຍຶດປະເທດໄທຕັ້ງນານ. ມັນສົ່ງຄົນຂອງມັນມາຝັງໂຕຢູ່ຕາມຊາຍແດນຂອງປະເທດໄທນັ້ນເຍອະ. ຄົນຍວນ, ຍວນກໍຄືຍວນນະ, 100 ປີ 1000 ປີ ມັນກໍຍັງເປັນຍວນຢູ່ນະ, ຕ້ອງເຂົ້າໃຈນະ. ຄົນຈີນຍັງໄຄແດ່ໃດ໋, ມາຢູ່ໄທດົນໄປ ເຂົາກໍວ່າເຂົາເປັນຄົນໄທ, ແຕ່ຄົນຍວນນີ້ຍາກເດ້. ເຂົາຍັງເອົາຮູບໂຮຈິມິນມາຕັ້ງຢູ່ໃນນະຄອນພະນົມຢູ່ນະ. ເຂົາຍັງໃຫ້ຄົນໄທຮູ້ຈັກເຄົາລົບໂຮຈິມິນອີກນະ. ນີ້ແຫຼະ, ໃຜຢາກຮູ້ຈັກຄວາມຈິງກໍໄປຄົ້ນເອົາ. ຄົນທີ່ເພິ່ນປະສົບການມານະ, ເພິ່ນມາເວົ້າສູ່ຟັງນະ, ຮີບລະຟັງ, ຮີບລະເອົາໄປຄິດ ໄປຄົ້ນຄວ້າ ໄປພິຈາລະນາ. ຢ່າມາຖຽງເພື່ອຜົນປະໂຫຍດອີ່ຫຍັງ. ກໍຊິມາຖຽງພວກເຈົ້າເອົາຫຍັງ? ບໍ່ມີຄວາມຈຳເປັນຊິມາຖຽງນະ. ຊິມາເອົາແພ້ເອົາຊະນະພວກເຈົ້າເຮັດຫຍັງ? ຄຸນຈະເປັນທ້ອງຮູ້ອະໄລບ້າງ? ຄຸນຈະປິ່ນທ້ອງ ຮູ້ອະໄລບ້າງ. ແກ້ວມັນແຊກຊຶມເດີພີ່ນ້ອງຄົນໄທ ແມ່ນ. ກໍມັນແຊກຊຶມເຂົ້າມາ ມັນກໍຢາກໃຫ້ປະເທດໄທນັ້ນລົ້ມລ້າງການປົກຄອງ ເປັນຄອມມິວນິດຄືມັນນັ້ນແຫຼະ. ແຕ່ມັນບໍ່ໄດ້ເວົ້າຕົງໆ ມັນບໍ່ໄດ້ເວົ້າຕົງໆດຽວນີ້ນະ ແຕ່ກ່ອນມັນເວົ້າຕົງໆ. ແມ່ນບໍ່? ມັນເວົ້າຕົງໆແຕ່ກ່ອນນະ ດຽວນີ້ມັນບໍ່ໄດ້ເວົ້າຕົງໆເດ້ ມັນໃຊ້ເລ່ຫຼ່ຽມເດ້. ປະຊາທິປະໄຕທີ່ແທ້ຈິງ ປະຊາຊົນຕ້ອງມີສ່ວນຮ່ວມໃນການຕັດສິນໃຈບໍລິຫານປະເທດຄັບຜົມ. ໃຊ່ ຢ່າງໃນປະເທດການາດາ ມາເບິ່ງເອົາ ລັດຖະມົນຕີກະຢ່າ ປະຊາຊົນຄົນດຽວອອກມາເວົ້ານີ້ນະ ຖ້າເຂົາມີເຫດຜົນ ສານຕັດສິນ ຫຼືບໍ່ຊັ້ນເຂົາລາອອກທັນທີ. ສະບາຍດີເກີມ. ລັດຖະມົນຕີຜູ້ແທນ ລັດຖະບານ ໃຜກະຢ່າ ຖ້າປະຊາຊົນເຂົາມີປາກມີສຽງຕໍ່ວ່າຕໍ່ຂານ ລາອອກເລີຍ ເຂົາເລືອກຕັ້ງໃໝ່ໂລດ. ເຂົາບໍ່ໄດ້ຜູກຕິດ ບໍ່ໄດ້ຍຶດຄືບັກທອງລຸນ ເຮັດຜິດກໍບໍ່ຮ້ອນບໍ່ໜາວ ຫຼິ້ນລູກໄພ້ຕົວເອງກໍບໍ່ຮ້ອນບໍ່ໜາວ ເປັນຄົນດີ. ໂອ້ຍ ແລ່ນໄປສະໜັບສະໜູນຣັດເຊຍພຸ້ນ ຣັດເຊຍຕິມາຊ່ອຍເພິ່ນ. ບັກທອງລຸນ ບັກສອນໄຊ ແກ້ວຫົວຂອດ ຊິເວົ້າແນວໃດກໍເວົ້າເຖາະ. ໃຫ້ພີ່ນ້ອງຕ້ອງເຂົ້າໃຈເດີ ໃນປັດຈຸບັນນີ້ ປະເທດໄທມີສ່ວນວຸ່ນວາຍຢູ່ກໍມາຈາກແກວ ມາຈາກເຈັກນັ້ນແຫຼະ ມາຈາກແກວຈາກເຈັກ. ເຂົາແຊກແຊງເຂົ້າມາເຍອະ ຄວາມຄິດກໍຕ່າງເຍອະ ຮູ້ຄວາມຈິງກໍໄມ່ຮູ້ທັງໝົດດອກ. ຄົນສ່ວນໃຫຍ່ເກີດມາລຸ້ນຫຼັງນີ້ບໍ່ເຂົ້າໃຈຄວາມຈິງ. ລຸງນະເຫັນ ເກີດມາເຫັນ ເກີດມາເຫັນວ່າໃຜເຂົ້າປ່າ ເກີດມາເຫັນວ່າໃຜຢາກເປັນຄອມມິວນິດ ລຸງຮູ້ໝົດ ແຄ່ແຕ່ລຸງໄມ່ພູດແຄ່ນັ້ນແຫຼະ. ຄົນລຸ້ນລຸງນີ້ນະ ຢາກໄປເປັນຄອມມິວນິດສ່ວນໃຫຍ່ ເພາະວ່າຕອນນັ້ນຄອມມິວນິດເຂົາໂຄສະນາຊວນເຊື່ອໜັກ ເຂົາປຸກລະດົມໜັກ ເຂົາຍຸຍົງປຸກປັ່ນໜັກ ກະຈົນມັນກ້າເວົ້າວ່າມັນຈະປົດປ່ອຍປະເທດໄທພາຍໃນ 24 ຊົ່ວໂມງນັ້ນແຫຼະ. ມັນເອົາທະຫານເຂົ້າມາຈ່ອຊາຍແດນໄທພໍແຮງແລ້ວຕະກີ້ນະ. ລຸງກະເຫັນ ມັນປະກອບອາວຸດໃຫ້ຄົນພວກນັ້ນ ລຸງກະເຫັນ. ດຽວນີ້ມັນຍັງປຸກປັ່ນຕໍ່ຢູ່ ແຕ່ມັນປຸກປັ່ນຕໍ່ຮູບໃໝ່. ເຂົ້າໃຈແລ້ວບໍ່? ມັນເປັນຮູບແບບໃໝ່. ດັ່ງນັ້ນມີບາງສ່ວນກໍໄປເຫັນໃຈພວກຄອມມິວນິດ ເຫັນໃຈລາວແດງ ຢາກຊ່ວຍລາວແດງ. ເຮົາກໍຮູ້ຢູ່ວ່າມັນເປັນແນວໃດເນາະ. ພູດເຍອະໄມ່ໄດ້ ໃຫ້ຮູ້ຈັກເອົາເອງ ຄົ້ນຄວ້າເອົາເອງວ່າອະໄລເປັນອະໄລ. ຫາກຄົນລາວຊອບຄອມມິວນິດລາວແດງກໍໄມ່ມີໃຄວ່ານະ ຄິດເອົາມັນຕ່າງກັນນະ. ໃຊ່ ໃຊ່ ເຈົ້າມັກມັນກະຢູ່ຕໍ່ໄປແບບນັ້ນແຫຼະ ທຸກຍາກຕໍ່ໄປ ລຳບາກຕໍ່ໄປ ແລ່ນໄປເປັນກຳມະກອນຊັ້ນຕ່ຳຫັ້ນແຫຼະ. ໄປເມືອງໄທກໍເປັນກຳມະກອນຊັ້ນຕ່ຳ ສະຫວັດດີການກໍບໍ່ມີ ເງິນບຳນານກໍບໍ່ມີ. ອ້າວ ມຶງໄປເຮັດວຽກ ຂ້າມໄປເມືອງໄທ ອາຍຸ 75 60 ເບິດປີການໃຊ້ງານບໍ່ໄດ້ແລ້ວ ກັບມາບ້ານມີເງິນເດືອນບໍ່? ມີເງິນເຖົ້າກິນບໍ່? ບໍ່ມີ. ນີ້ ຊອບບໍ່ແບບນັ້ນ? ມັກບໍ່ແບບນັ້ນນະ? ເອີ ມັກຊັ້ນບໍ່? ຄັນເປັນເຈົ້າຂອງຕົວເອງ ປະເທດຕົວເອງ ກຳນົດຕົວເອງ ເຖົ້າມາ 65 ປີ ຈະໄດ້ກິນເງິນ. ຄືລຸງນີ້ໄດ້ບຳນານ ເມຍກໍຂອງລາວ ເງິນຂອງລາວ ລາວກໍໄປເຮັດການ ລາວກໍໄດ້ເງິນຂອງປ້າເຈົ້າ. ຂອງລຸງກໍຂອງລຸງ ຂອງໃຜຂອງມັນ ກິນຮອດມື້ຕາຍ. ທຸກວັນນີ້ລາວແດງມັນກໍຄ່ອຍປ່ຽນໄປນະ ອະທິບາຍໃຫ້ມັນຮູ້. ຈະປິດທອງຫຼັງພະ ຫຼັງພະປະຕິມານະ ພູດໄປເລື້ອຍໆ. ທີ່ຈິງແລ້ວ ນ້ຳຕົກໃສ່ຫີນມັນຍັງກ່ອນນະ ລຸງກໍເຊື່ອວ່າຕອນນີ້ຄົນເປີດຫູເປີດຕາເຍອະ. ພរុ່ງນີ້ໜູກໍຈະໄປຂາຍໜໍ່ໄມ້ເໝືອນກັນ ເພິ່ງຫັກມາຈາກດອຍ. ຂາຍໜໍ່ໄມ້ກໍຍັງຄວາມດີຄວາມງາມນະ ໄດ້ເງິນຂາຍໜໍ່ໄມ້ກໍນອນຫຼັບນະ. ເອົາມາແກງສູ່ລຸງກິນໜ່ອຍນະ ມີໂອກາດຈະໄປແກງໜໍ່ໄມ້ກິນນະ. ນະ ມັນເປັນຄວາມສຸກຂອງລາວນະ ດ້ວຍຄວາມບໍລິສຸດ. ມັນເປັນຈັ່ງຊີ້ລະພີ່ນ້ອງ. ຖ້າຍັງໄປຫຼັບຫູຫຼັບຕາ ຊົມເຊີຍເຊື່ອຖືມັນ ໂອ້ຍ ທະຫານບໍ່ມີເງິນເດືອນ. ເງິນເດືອນຕ່ຳໆ ເງິນເດືອນບໍ່ພໍກິນ ທຸກຍາກປາກໝອງ ອົດຢາກມາກແຄນ. ບັດຕາຍແມ່ນປະຊາຊົນ ຕາຍແມ່ນທະຫານຜູ້ເລັກຜູ້ນ້ອຍ ຕາຍແມ່ນຄົນບໍ່ຮູ້ອີໂໜອີເໜ ໄປຕາຍແທນເຂົາ. ດຽວນີ້ຄ້າຍຍັງບໍ່ໄດ້ປົດປ່ອຍໃດ ຖືກພວກນັ້ນປິດລ້ອມຢູ່ຫັ້ນນະ ເຂົ້າໄປບໍ່ໄດ້. ຈັກເຂົາຢູ່ໃສ ເຂົາມັນເປັນໄປໄກ່ປ່າ ເຂົາຢູ່ໃນປ່າ. ເຈົ້າຂຶ້ນໄປເຂົາຍິງ ເຈົ້າຂຶ້ນໄປເຂົາຍິງ. ທະຫານຢູ່ໃນຄ້າຍກໍອອກມາບໍ່ໄດ້ ຂຽນຈົດໝາຍອອກມາ ເຂົ້າກໍບໍ່ມີກິນ ນ້ຳກໍບໍ່ມີກິນ ອອກໄປກໍບໍ່ໄດ້ ຕາຍກໍເນົ່າຢູ່ນີ້ນະ. ແລ້ວເພິ່ນຊິໄປຊ່ອຍກໍບໍ່ໄດ້ ຊິເອົາເຮລິຄອບເຕີໄປລົງກໍບໍ່ໄດ້ ເຂົາຍິງ. ອ້າວ ເປັນຫຍັງເຂົາບໍ່ທຳລາຍ? ກໍພວກບັກໂຮຈິມິນ ມັນມາຕັ້ງຢູ່ຫັ້ນ ກໍຍ້ອນປະເທດໄທໃຫ້ເຂົາຕັ້ງ. ຂອບໃຈນ້ອງຈັນທະວີໃຫ້ກາແຟມາເນາະ ໄດ້ກຳລັງໃຈ ກໍຢູ່ດີມີແຮງເດີ ໃຫ້ໂຊກໃຫ້ລາບເດີນ້ອງເດີ ສຸຂະພາບເຂັ້ມແຂງເດີ ທັງຄອບທັງຄົວ ທັງພີ່ທັງນ້ອງ ຢູ່ດີມີແຮງເດີ ໂຊກດີເດີນ້ອງເດີ ຂອບໃຈຫຼາຍໆ ໃຫ້ກາແຟມາ. ເຂົາໄດ້ໝົດແລ້ວ ອີ່ຫຍັງເຂົາໄດ້ໝົດແລ້ວ? ມັນຊິໄດ້ຫຍັງໝົດແລ້ວ? ຄວາມຈິງນະ ມັນຍັງບໍ່ໄດ້ໄດ້ອີ່ຫຍັງ ມັນຂຶ້ນໄປບໍ່ໄດ້. ເຂົາປົດປ່ອຍສາມຖານນະ ເຂົາຍຶດ ແລ້ວເຂົາກໍຂຸດຂຸມບັງເກີອ້ອມນັ້ນ ເຂົາລໍເຈົ້າຂຶ້ນໄປ ເຂົາຊິຈັດການ. ແຕ່ພວກລາວແດງມັນບໍ່ຂຶ້ນ ມັນບໍ່ກ້າຂຶ້ນ ເພາະພູມິປະເທດມັນຕ່າງ. ຂຶ້ນໄປຫັ້ນເຈົ້າກໍມີແຕ່ຕາຍກັບຕາຍ ຂຶ້ນໄປແນວໃດ? ເຫັນບໍ່ລະ? ມັນຕາຍກັບຕາຍ ມັນຂຶ້ນໄປບໍ່ໄດ້. ເລື່ອງລາວນີ້ໂຈະໄວ້ນີ້ກ່ອນ. ເຮົາຕ້ອງຕິດຕາມຕໍ່ໄປ ເບິ່ງຕໍ່ໄປ ວ່າມັນຊິແກ້ແບບໃດ ມັນຊິເຮັດແບບໃດ ມັນຊິລອດແບບໃດ. ມາເວົ້າເລື່ອງຢູເຄຣນ ຢູເຄຣນກັບຣັດເຊຍ ມື້ອື່ນມັນຈະສະເຫຼີມສະຫຼອງ. ແມ່ນແລ້ວ ລາວແດງຢ້ານຕາຍບໍ່ຂຶ້ນໄປ. ມັນຈະສະເຫຼີມສະຫຼອງວັນເອົາໄຊຊະນະກັບຮິດເລີ. ສີຈິ້ນຜິງໄປເຖິງແລ້ວ. ຢູເຄຣນຖະຫຼົ່ມເຖິງມອສກູ ຖະຫຼົ່ມໄຄຣເມຍ ຖະຫຼົ່ມ ຢູເຄຣນລຸກໜັກດຽວນີ້ນະ. ລອງເບິ່ງ ມັນຈະເປັນຈັ່ງໃດ? ປູຕິນຂໍຮ້ອງຢູເຄຣນໃຫ້ຢຸດ 3 ວັນ ແຕ່ຢູເຄຣນບໍ່ຢຸດ. ຢູເຄຣນຊິເຮັດແບບໃດ? ຖະຫຼົ່ມຕໍ່ໄປບໍ່? ບໍ່ກ່ຽວກັນເດ້. ສົງຄາມຄືສົງຄາມ. ຄັນຢຸດລະຢຸດຖາວອນ, ຢຸດ 30 ວັນຂຶ້ນໄປ. ແມ່ນ ລາວແດງຂີ້ໂມ້ແທ້. ນີ້ ໃນຕອນນີ້ຢູເຄຣນໄດ້ອາວຸດ ໄດ້ການຊ່ວຍເຫຼືອ ໄດ້ຈາກອີຕາທຳ, ອີຕາທຳກໍຊ່ອຍລະ ຊ່ອຍຢູເຄຣນລະ. ປະເທດຕ່າງໆກໍຂົນມາ, ຢູໂຣບກໍຂົນມາ. ຢູເຄຣນກໍເຮັດອາວຸດເປັນ. ໃນຕອນນີ້ ແມ່ນ ມັນໄປມອສກູ, ມັນຂີ້ຊິອອກຍ່ຽວຊິເຫ່ຍແລ້ວລະ ບັກທອງລຸນນະ. ມັນແກ້ບໍ່ຕົກແລ້ວ, ຕີນເຕົ່າຕົກສະຫຼາມແລ້ວລຸງ. ໃນຕອນນີ້ ຢູເຄຣນຖະຫຼົ່ມໜັກ, ຢູເຄຣນໄດ້ປຽບ. ຣັດເຊຍຊິເຮັດແນວໃດ? ຄິດວ່າໃຜຊິຊ່ອຍ? ກໍລອງເບິ່ງ.